ܕܟܪܝܬܘ ܐܢܐ ܐܒܗ̈ܬܝܢܢ ܐܟ ܩܕܝܫ̈ܐ، ܡܠܦܢ̈ܐ، ܝܕܥܬܢ̈ܐ، ܩܕܝܫ̈ܐ، ܒܐܢ ܕܪ̈ܐ ܩܕܡܝ̈ܐ ܕܪܠܠܢ ܝܪܬܘܬܐ ܓܠܒܐ ܓܠܒܐ ܪܒܬܐ، ܝܪܬܘܬܐ ܓܠܒܐ ܥܬܝܪܬܐ، ܘܕܐܝܡܐ ܟܐܡܪܢܐ ܐܚܢܐ ܗܠ ܐܕܝܐ ܡܝ ܝܪܬܘܬܐ ܥܬܝܪܬܐ ܒܣܝܡܬܐ ܕܐܢܐ ܐܒܗ̈ܬܝܢܢ ܟܥܝܫܝܢܐ. ܡܢ ܡܢܝܢܐ ܐܝܢܐ ܩܕ ܕܟܡܫܓܠ ܕܠܟܡܬܟܪ ܡܪܝ ܐܦܪܝܡ؟ ܡܢ ܡܢܝܢܐ ܐܝܢܐ ܩܕ ܕܟܡܫܓܠ ܕܠܟܡܬܟܪ ܡܪܝ ܝܥܩܘܒ ܕܣܪܘܓ؟ ܡܢ ܡܢܝܢܐ ܐܝܢܐ ܩܕ ܕܟܡܫܓܠ ܕܠܟܡܬܟܪ ܡܪܝ ܐܝܣܚܩ ܕܐܢܛܝܘܟܝܐ، ܡܪܝ ܐܝܣܚܩ ܕܢܝܢܘܐ، ܡܪܝ ܝܥܩܘܒ ܕܪܗܝ، ܝܘܢܝܣ ܕܕܪܐ، ܒܪ ܨܠܝܒܝ، ܡܘܫܐ ܒܪ ܟܐܦܐ، ܡܝܟܐܝܠ ܪܒܐ، ܒܪ ܥܒܪܝܐ؟ ܡܢ ܡܢܝܢܐ ܐܝܢܐ ܩܕ ܕܟܡܫܓܠ ܕܠܟܡܬܟܪ ܐܢܐ ܐܒܗ̈ܬܢܝ؟ ܘܐܚܢܐ ܟܕ ܥܡܐ ܣܘܪܝܝܐ، ܟܠܗ ܫܒܗܪܐ ܐܝܟܐ ܕܟܙܢܐ، ܟܡܝܢܐ ܐܚܢܐ ܐܢܐ ܒܓܐ، ܐܢܐ ܒܢܐ ܕܐ ܡܠܦܢܢܝ ܝܢܐ، ܕܐ ܩܕܝܫܢܝ ܝܢܐ. ܘܐܚܢܐ ܕܐܝܡܐ ܟܡܥܠܝܢܐ ܪܫܝܢܐ، ܗܢܝ ܕܗܘ ܡܪܕܘܬܐ، culture ܓܠܒܐ ܓܠܒܐ ܥܬܝܪܐ، ܠܐ ܒܣ ܠܘ ܥܡܐ ܣܘܪܝܝܐ، ܐܠܐ ܠܒܪܝܬܐ ܟܠܗ ܦܪܙܐ ܐܘ ܝܘܠܦܢܢܐ. ܘܬܪܝܢܐ ܟܠ ܡܕܐ، ܕܡܣܠܡܠܢ ܐܘ ܠܫܢܐ ܣܘܪܝܝܐ ܩܕܝܫܐ. ܐܘ ܠܫܢܐ ܣܘܪܝܝܐ ܕܡܩܕܫ ܡܘ ܦܝܡܐ ܩܕܝܫܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܕܝ ܡܕܥܬܐ ܐܠܗܐ ܡܪܝܡ، ܕܐ ܬܠܡܝ̈ܕܐ ܩܕܝܫ̈ܐ، ܩܕܫܐ ܐܘ ܠܫܢܢ، ܘܓܝܪ ܡܘܩܐ ܩܕܝܫܐ ܡܪܝ ܐܦܪܝܡ، ܐܟ ܩܕܝܫ̈ܐ ܟܠܗ ܕܒܢܠܝ ܘܓܝܪ ܓܝܪ ܡܢܝܗܝ، ܟܠܗ ܡܫܓܠܝ ܗܘܘ ܒܘ ܠܫܢܢܐ. ܟܠܗ ܟܬܒܝ ܗܘܘ ܒܘ ܠܫܢܢܐ. ܘܟܬܒܐ ܙܒܢܐ ܐܘ ܠܫܢܝܕܢ ܐܘ ܣܘܪܝܝܐ، ܕܟܬܒܐ ܠܫܢܐ ܕܡܪܕܘܬܐ ܓܠܒܐ ܥܬܝܪܬܐ. ܟܕ ܐܝ ܕܪܒܐ ܐܘ ܐܠܡܢܝ، ܐܘ ܐܢܓܠܝܫܝܐ، ܐܘ ܦܪܢܫܝܐ، ܐ ܠܫܢܢܝ ܐܪܒܐ ܕܐܘܪܘܦܐ، ܟܕ ܐܝ ܕܪܒܐ ܒܪܝܬܐ ܟܠܗ ܟܡܫܓܠܐ ܒܐ ܠܫܢܢܝ، ܠܫܢܐ ܕܝ ܬܓܪܘܬܐ، ܠܫܢܐ ܕܘ ܝܘܠܦܢܢܐ، ܠܫܢܐ ܕܘ ܡܗܘܫܩܢܐ ܕܘ ܥܠܡܢܐ، ܟܬܒܐ ܙܒܢܐ ܐܘ ܠܫܢܝܕܢ، ܐܘ ܣܘܪܝܝܐ، ܐܘ ܩܕܝܫܐ، ܠܫܢܐ ܕܝ ܬܓܪܘܬܐ ܕܘ ܡܗܘܫܩܢܐ ܕܒܪܝܬܐ ܟܠܗ ܗܘܐ. ܘܐܚܢܐ ܐܕܝܘܡܐ، ܐܝܢܐ ܩܕ ܟܡܫܓܠܝܢܐ ܒܘ ܠܫܢܢܐ، ܟܬܢܐ ܐܢܐ ܒܢܝܕܐ، ܒܫܒܗܪܐ ܠܐܝܟܐ ܕܟܙܢܐ ܟܡܝܢܐ ܐܚܢܐ ܐܢܐ ܒܢܐ ܕܘ ܥܡܘܢܐ. ܐܚܢܐ ܐܢܐ ܒܢܐ ܕܘ ܠܫܢܢܘܢܐ. ܐܚܢܐ ܐܢܐ ܒܢܐ ܕܝ ܡܪܕܘܬܐ، ܕܝ ܝܪܬܘܬܐ، ܕܝ ܡܫܠܡܢܘܬܐ، ܝܥܢܝ ܕܘ tradition. ܟܠ ܡܕܐ ܕܟܬܝܐ ܡܣܪܐ ܒܘ ܠܫܢܢܐ ܐܘ ܣܘܪܝܝܐ ܐܘ ܩܕܝܫܐ. ܠܝܬ ܚܕ ܡܢܝܢܐ ܕܠܬܠܗ ܫܒܗܪܐ ܒܘ ܡܕܢܐ. ܐܢܐ ܐܒܗ̈ܬܝܕܢ ܩܛܝܠܝ ܠܫܢ ܝ ܡܪܕܘܬܐ ܘܠܫܢܢܐ. ܐܢܐ ܐܒܗ̈ܬܝܕܢ ܝܘܡܐ ܠܐ ܡܢܟܪܝ. ܒܣ ܐܝܢܐ ܩܕ ܚܙܝܢܐ ܗܠ ܐܝ ܫܢܬܐ ܕ1809، ܐܘ ܠܫܢܐ ܣܘܪܝܝܐ ܐܬܝ ܠܫܢܐ ܥܪܒܝܐ، ܓܝܪ ܠܫܢ̈ܐ، ܡܕܐ ܕܘܟܬܐ ܕܘ ܠܫܢܝܕܢ ܡܕܥܦܐ، ܘܗܠ ܕܥܦ، ܗܠ ܢܚܬ ܓܠܒܐ، ܡܘ ܕܪܒܐ ܥܝܢܝܐ ܕܟܬܒܐ. ܐܝܢܐ ܩܕ ܟܡܝܢܐ ܕܢܚܬ، ܠܐ ܥܠ ܕܒܥܝܢܐ ܕܡܢܚܬܝܢܐ ܠܗ، ܒܣ ܪܕܦܝ ܗܘܘ ܠܢ، ܡܚܪܒܝ ܗܘܘ ܠܢ، ܛܪܕܝ ܗܘܘ ܠܢ، ܥܠ ܟܬܒܢ ܡܫܝܚܝܐ، ܥܠ ܟܬܒܢ ܣܘܪܝܝܐ، ܥܠ ܕܡܫܓܠܝܢܐ ܐܘ ܠܫܢܢܐ. ܕܐܝܡܐ ܐܘ ܥܡܝܕܢ ܒܐ ܕܪ̈ܐ ܒܐ ܙܒܢ̈ܐ ܡܗܙܡܝ ܗܘܘ ܡܕܘܟܬܐ ܠܕܘܟܬܐ. ܐܘ ܒܝܬ ܟܘܣܐ، ܐܘ ملجأ ܕܐܢܝ ܟܠܗ، ܐܝ أغلبية ܒܐ ܕܝܪ̈ܐ ܗܘܢ ܗܘܐ، ܒܐ ܥܕܬܘܬܐ ܒܐ ܕܝܪ̈ܐ. ܐܕܝܘܡܐ ܕܚܝܪܝܢܐ ܕܥܒܪܝܢܐ ܒܝܢ ܐ ܟܬܒ̈ܐ، ܒܝܢ ܐܘ ܝܘܠܦܢܐ ܕܟܬܠܢ ܐܕܝܘܡܐ، ܐܘ ܠܫܢܐ ܣܘܪܝܝܐ ܕܘܢܐ ܕܟܡܫܓܠܢܐ، ܕܐܒܘܢܐ ܐܘ ܚܘܪܝ، ܐ ܡܠܦܢܐ ܕܟܝܬܐ ܒܝܢܬܝܢܐ ܐ ܫܡܫܐ، ܠܫܢܐ ܣܘܪܝܝܐ ܟܬܒܢܝܐ ܕܝ ܥܕܬܝܐ. ܐܕܝܘܡܐ ܐܘ ܠܫܢܐ ܣܘܪܝܝܐ ܕܝ سياسة، ܐܘ ܠܫܢܐ ܣܘܪܝܝܐ ܕܘ medicine، ܐܘ ܠܫܢܐ ܣܘܪܝܝܐ ܕܝ عسكرية، ܕܝ ܕܚܫܘܬܐ، ܐܘ ܠܫܢܐ ܣܘܪܝܝܐ ܕܟܬܝܐ ܡܣܪܐ ܒܘ ܥܠܡܐ، ܓܠܒܐ ضعيف ܝܐ. ܠܐ ܥܠ ܕܟܒܥܝܢܐ ܕܗܘܝ ضعيف، ܒܣ ܥܠ ܟܬܒܢ ܕܐܝܡܐ ܒܝ ܥܕܬܐ، ܐܘ ܠܫܢܐ ܕܝ ܥܕܬܐ ܗܠ ܐܕܝܘܡܐ ܥܬܝܪܐ، ܘܗܘ ܐܘ ܠܫܢܐ ܕܝ ܥܕܬܐ ܗܠ ܐܕܝܘܡܐ ܟܡܟܬܒ، ܟܡܝܬܘܠܦ ܘܟܡܩܪܐ. ܐܕܝܘܡܐ ܐܝܢܐ ܩܕ ܡܝܕܝܢܐ ܕܡܝܢܐ ܡܘ ܠܫܢܐ ܕܝ ܥܕܬܐ، ܐܝܢܐ ܩܕܡܝܢܐ ܠܐ ܕܝܪܝܐ. ܢܩܬ ܚܙܝܢܐ ܡܐ ܟܬܒܐ ܟܡܝܠܐ ܕܝܪܝܐ. ܢܩܬ ܝܚܝܕܝܐ. ܢܩܬ ܥܢܒܝܐ. ܢܩܬ ܡܣܡܥܢܐ. ܝܥܢܝ ܐܘ ܚܒܪܐ ܕܘ ܕܝܪܝܐ ܕܘ ܥܒܕܐ، ܟܝܕܘ ܒܢܝܢܐ ܓܠܒܐ ܐܫܡܢ̈ܐ. ܐܘ ܚܒܪܐ ܕܚܣܝܐ ܡܝܛܪܘܦܘܠܝܛܐ، ܐܦܣܩܘܦܐ، ܟܬܠܗ ܐܫܡܢ̈ܐ ܓܠܒܐ. ܦܛܪܝܪܟܐ، ܪܫܐ ܐܒܗܬܐ، ܐܒܐ ܕܐܒܗܬܐ، ܡܦܪܝܘܢܐ، ܩܬܘܠܝܩܐ، ܟܬܠܗ ܐܫܡܢ̈ܐ ܓܠܒܐ ܕܝ ܥܕܬܐ، ܟܝܦܝ ܒܢܝܢܐ ܓܠܒܐ ܐܘ ܠܫܢܐ ܕܝ ܥܕܬܐ. ܒܣ ܐܝܢܐ ܩܕ ܡܫܝܠܝܬܘ ܠܝ ܐܘ medicine، ܐܝ هندسة، ܐܝ ܐܣܝܘܬܐ، ܥܠ ܕܪܚܩܝܢܐ ܡܬܪ ܓܠܝ، ܓܠܒܐ ܡܢܝܗܝ ܡܒܝܥܝ، ܠܐ ܡܕܠܝܬܐ ܟܝܬܐ ܘܟܬܒܐ ܣܬܐ ܟܝܬܐ، ܓܠܒܐ ܡܒܝܥܝ، ܓܠܒܐ ܡܘܩܕܝ، ܓܠܒܐ ܐܒܝܥܝ ܕܡܘܩܕܢܗ ܕܡܚܪܘܢܗ، حتى ܕܡܝ ܐܘ ܥܡܢܐ ܐܙܝܐ، ܐܘ ܠܫܢܢܐ ܐܙܝܐ. ܒܣ ܬܘܕܝ ܠܡܪܝܐ، ܡܩܐ ܕܐܒܝܬ ܩܛܠܝ ܠܢ، ܪܕܦܝ ܠܢ، ܡܚܪܡܝ ܐܝ ܡܪܕܘܬܐ، ܐܝ ܐܬܘܬܐ ܕܟܬܠܢ، ܡܩܐ ܕܐܒܝܬ ܕܬܠܠܐ، ܒܣ ܠܐ ܩܕܝܪܝ. ܐܒܝܬ ܡܘܩܕܝ ܠܢ ܠܐ ܩܕܝܪܝ. ܐܠܗܐ ܡܚܬ ܠܗ ܚܕ ܚܡܝܪܐ ܒܝܢ ܐܘ ܥܡܐ ܘܐܘ ܠܫܢܐ ܘܐܝ ܐܬܘܬܐ ܕܝܕܢ، ܡܩܐ ܕܐܒܝܬ ܕܙܝ ܐܘ ܚܡܝܪܐ ܡܘܙܕ ܠܗ ܠܢ. ܐܒܝܥܝ ܕܩܛܠܝ ܠܢ ܡܘ ܣܝܦܐ، ܙܝܕܝ ܠܢ ܢܩܐ ܚܪܬܐ. ܐܠܗܐ ܡܒܪܟ ܠܗ ܥܠ ܐܘ ܥܡܢܐ، ܓܠܒܐ ܢܩܬ ܠܐ ܟܘܕܝܢܐ ܒܩܝܡܐ ܕܘ ܡܕܐ ܕܟܬܠܢ ܒܩܝܡܐ ܝܕܢ، ܒܣ ܒܘܪܟܬܐ ܪܒܬܐ ܟܬܠܢ ܡܢ ܓܠܒܐ ܡܕܢ̈ܐ، ܒܣ ܟܡܫܕܪܝ ܠܗ ܐܘ ܠܫܢܐ ܕܡܫܝܚܐ، ܗܢܐ ܡܕܐ ܓܠܒܐ ܓܠܒܐ ܪܒܐ ܝܐ. ܟܬܘܐ ܙܒܢܐ ܟܡܝܢܐ ܐܕ ܕܪ̈ܐ ܡܨܥܝ̈ܐ. ܐܕ ܕܪ̈ܐ ܒܦܪܡܐ ܡܪܝ ܐܦܪܝܡ، ܡܪܝ ܝܥܩܘܒ ܕܣܪܘܩ، ܡܪܝ ܐܝܣܚܩ ܕܪܗܝ، ܡܪܝ ܐܝܣܚܩ ܢܝܢܘܐ، ܡܪܝ ܐܝܣܚܩ ܕܐܢܛܝܟܝܐ، ܘܓܠܒܐ ܩܕܝܫ̈ܐ، ܦܝܠܘܟܣܝܢܘܣ، ܣܒܝܪܝܘܣ، ܡܘܠܦ̈ܐ، ܟܬܘܒ̈ܐ، ܟܪ̈ܙܐ، ܡܒܫܪ̈ܐ، ܡܘ ܠܫܢܢܐ، ܙܒܢܐ ܕܗܒܢܝܐ. ܡܪܝ ܝܥܩܘܒ ܕܪܗܝ، ܟܝܒܝ ܕܡܪܢܐ ܚܕ ܡܢ ܝܠܝܦ̈ܐ ܕܘ ܠܫܢܐ ܣܘܪܝܝܐ ܗܘܐ. ܘܚܕ ܡܢ ܩܕܡܝ̈ܐ ܕܐܢܐ ܐܒܗܬܐ ܕܐ ܡܠܦܢ̈ܐ ܕܝ ܥܕܬܐ ܣܘܪܝܝܬܐ ܕܟܬܒ ܠܗ ܐܘ ܓܪܡܛܝܟ. ܡܝܩܡ ܐܘ ܠܫܢܐ ܣܘܪܝܝܐ ܥܠ ܕܟܬܘܐ ܩܘܝܐ ܓܠܒܐ، ܠܐ ܠܙܡܐ ܠܐ ܓܪܡܛܝܟ ܠܐ ܠܟܣܝܩܘܢ. ܐܘ ܠܫܢܐ ܚܕܡܥܝ ܟܠܗ ܕܥܝܘܐ ܝܠܗ. ܒܣ ܐܝܢܐ ܩܕ ܒܕܐ ܠܗ ܗܕܝ ܗܕܝ ܕܥܦ ܐܘ ܠܫܢܢܐ ܕܝܕܢ، ܡܪܝ ܝܥܩܘܒ ܕܪܗܝ ܕܡܫܢܐ ܠܗ ܒܫܢܬܐ ܕ708. ܡܚܬ ܠܗ ܫܬܐܣܬܐ أساس ܩܘܝܐ ܕܘ ܓܪܡܛܝܟܝ. ܡܩܡܝܢܐ ܡܪܝ ܐܚܘܕܝܢܐ ܟܡܝܢܐ ܠܗ ܡܦܪܝܘܢܐ ܕܘ ܡܕܢܚܐ ܕܘ مشرق، ܐܘ ܩܐ ܐܫܘܐ ܡܚܬ ܗܘܐ ܠܗ ܠܐ ܒأساس ܩܘܝܐ. ܐܬܝ ܡܪܝ ܝܥܩܘܒ ܕܪܗܝ ܟܬܒ ܠܗ ܟܬܒ̈ܐ، ܡܘܠܦ ܠܗ ܘܦܪܣ ܠܗ، حتى ܒܪ ܥܒܪܝܐ، ܒܘ ܟܬܒܐ، ܒܘ ܓܪܡܛܝܟ ܒܪ ܥܒܪܝܐ ܕܡܘܙܕ ܗܘܐ ܠܗ ܥܠ ܟܠܗ، ܐܘ ܡܕܐ ܓܠܒܐ ܕܡܕ ܠܗ ܡܢ ܡܪܝ ܝܥܩܘܒ ܕܪܗܝ. ܡܪܝ ܝܥܩܘܒ ܕܪܗܝ 708، ܒܪ ܥܒܪܝܐ 1200 ܘܫܢܬܐ 80 ܡܫܢܐ ܠܗ. ܓܠܒܐ ܡܕ ܠܗ ܡܢ ܡܪܝ ܝܥܩܘܒ ܕܪܗܝ. ܒܪ ܥܒܪܝܐ ܒܘ ܟܬܒܐ ܐܝܕܐ ܕܘ ܓܪܡܛܝܟ ܟܡܝܢܐ ܠܗ ܟܬܒ ܠܗ ܬܠܬܐ ܟܬܒ̈ܐ. ܟܬܒܐ ܕܨܡܚܐ، ܟܬܒܐ ܕܡܥܠܬܐ، ܐܕ ܬܪܢܝ ܗܠ ܐܕܝܐ ܟܦܝܫܝ. ܟܬܒ ܠܗ ܟܬܒܐ ܕܬܠܬܐ، ܕܝܗܘܐ ܠܗ ܟܬܒܐ ܕܒܪܨܘܣܝܬܐ، ܐܠܐ ܗܘܐ ܡܣܟܪ ܐܙܝܐ ܟܬܒܐ ܕܬܠܬܐ. ܒܘ ܟܬܒܐ ܕܨܡܚܐ ܡܐ ܟܐܡܪ؟ ܟܐܡܪ ܡܪܝ ܝܥܩܘܒ ܕܪܗܝ ܐܒܥ ܡܫܘܫܛ ܐܘ ܠܫܢܐ. ܚܕ ܝܘܡܐ ܐܘ ܠܫܢܐ ܐܠܡܢܝ ܕܐܕ ܝܘܡܐ ܠܐ ܬܝܘܚ ܕܡܩܡ ܡܫܢܐ. ܕܡܫܢܐ ܠܐ ܬܝܘܚ ܕܡܩܡ ܡܬܫܢܐ. ܟܠ ܙܒܢܐ ܟܡܝܫܚܠܦ، ܟܡܝܫܘܫܛ، ܟܡܝܛܘܪ ܟܠ ܠܫܢܐ. ܡܪܝ ܝܥܩܘܒ ܕܪܗܝ ܐܡܪܐ ܠܗ ܡܝܩܝܠܐ ܕܡܫܘܫܛ ܐܘ ܠܫܢܐ ܐܝܕܢ، مثلا ܩܕ ܟܬܒܝܢܐ ܒܝܬܐ، ܒܝܬ ܦܬܘܚܐ ܠܠܥܠ، ܝܘܕ ܬܘ ܙܩܦܐ ܠܠܥܠ ܐܠܦ، ܒܝܬܐ. ܝܥܢܝ حرف ܠܠܥܠ ܡܙܘܩܝ ܡܚܕܕܐ. ܐܘ شكل ܣܡܐ ܡܪܝ ܝܥܩܘܒ ܕܪܗܝ ܟܬܒ ܠܗ ܟܬܒܬܐ ܚܕܝ ܕܪܒܐ ܒܘ ܠܬܝܢܝ، ܒܘ ܐܠܡܢܝ، ܒܘ ܬܪܝ ܚܕܕܐ. ܕܡܝܢܐ ܒܝܬ، ܢܪܒܐ ܦܬܘܚܐ ܕܘܐ ܠܠܥܠ، ܣܡܐ ܠܘ ܫܚܠܦܐ ܒܝܬ ܦܬܘܚܐ ܝܘܕ ܬܘ ܙܩܦܐ ܐܠܦ. ܟܠ ܡܕܐ ܒܘ ܬܪܝ ܚܕܕܐ ܥܡ ܫܚܠܦܐ. ܒܬܪ ܕܡܟܡܠ ܠܗ ܐܝ ܬܪܡܝܬܐ، ܐܝ ܦܪܘܓܬܐ، ܐܝ ܪܒܬܐ، ܚܙܐ ܠܗ، ܐܡܪܝܢܐ ܩܕ ܡܒܕܢܐ ܐܘ ܠܫܢܢܐ، ܐܟ ܟܬܒ̈ܐ ܕܐܢܐ ܐܒܗܬܐ ܕܝܕܢ ܟܠܗ ܕܗܘܐ ܠܢ، ܟܠܗ ܟܡܝܒܝܥܝ. ܠܐ ܟܡܝܒܝܥܝ، ܥܡ ܐܘ ܙܒܢܐ ܢܫܐ ܠܐ ܩܕܪ ܩܪܐ ܠܢ. ܗܠ ܐܕ ܝܘܡܐ ܩܪܝܢܐ ܒܟ ܟܬܒ̈ܐ ܕܡܪܝ ܐܦܪܝܡ، ܕܡܩܡ تقريبا 1600، 1700 ܫܢ̈ܐ. ܗܠ ܐܕ ܝܘܡܐ ܩܪܝܢܐ ܘܥܝܢܝ ܠܫܢܐ ܝܘ. ܐܡܝ ܡܪܐ ܕܡܪܝ ܝܥܩܘܒ، ܡܪܝ ܐܝܣܚܩ، ܟܒܪ ܨܠܝܒܝ، ܐܕܝܘܡ ܡܡܓܪܝܢܐ ܥܠ ܒܪ ܨܠܝܒܝ، ܕܡܪܝ ܝܥܩܘܒ ܕܘܪܗܘܝ، ܡܘܫܐ ܒܪ ܟܝܦܐ، ܒܪ ܥܒܪܝܐ، ܐܘ ܠܫܢܢܐ، ܐܝ ܡܪܕܘܬܐ، ܐܝ ܐܘܪܬܘܬܐ، ܐܘ culture، ܐܘ tradition، ܐܘ ܡܢܕܝ ܟܠܗ ܕܗܘܐ ܠܢ ܡܢܐ ܩܕ ܥܡܐ، ܡܢ ܝܗܝ ܗܝܡܢܘܬܝܕܢ، ܐܝܢܐ ܩܐ ܟܬܒܢܝ ܕܙܢܝܐ، ܠܝܬܠܢ ܡܢܕܝ، ܠܝܬܠܢ ܡܢܕܝ ܕܡܝܢܐ ܡܢܐ، ܘܡܢ ܝܗܝ ܠܫܢܝܕܢ، ܡܢ ܝܗܝ ܐܘܪܬܘܬܝܕܢ. ܡܘܩܐ ܡܪܝ ܝܥܩܘܒ ܕܘܪܗܘܝ ܡܣܡ ܠܗ، ܟܪ ܠܗ، ܚܪܩ ܠܗ، ܘܐܡܪ ܐܘ ܠܫܢܢܐ ܕܡܩܕܫ ܦܡܐ ܕܡܫܝܚܐ، ܠܟܠ ܡܝ ܕܫܬܥܡ ܐܘ ܠܫܢܢܐ. ܓܘܦܝ ܫܒܚܐ، حتى ܐܟ ܟܬܒܝܕܢ ܕܦܝܫܝ، ܘܕܦܝܫܝ ܠܢ ܥܬܝܪܘܬܐ. ولو ܐܢܐ ܕܘܥܐ ܕܘ ܣܘܪܝܝܐ ܟܬܒܢܝܐ ܐܫܡܢܐ، ܒܝܢ ܐܘܩܠܝܕܘܣ، ܒܝܢ ܐ ܚܣܝ̈ܐ، ܐ ܟܗܢ̈ܐ، ܐ ܕܝܪ̈ܝܐ، ܐ ܚܘܪ̈ܝܐ، ܐ ܡܠܦܢ̈ܐ، ܐ ܫܡܫ̈ܐ، ܘܠܐ ܟܠܗ ܒܕܪܒܐ ܥܝܕܝܐ ܟܕܥܝ. ܒܣ ܬܘܬܝ ܕܡܪܝܐ، ܒܝܢ ܐܘܩܠܝܕܘܣ ܕܝܕܢ ܘܟܝܬܐ ܡܠܦܢ̈ܐ، ܟܕܥܝ ܐܘ ܠܫܢܐ ܣܘܪܝܝܐ ܟܬܒܢܝܐ، ܒܕܪܟܐ ܓܠܒܐ ܥܝܕܝܐ. ܚܕܝ ܕܪܒܐ ܡܝܩܐ ܡܢܐ ܐܒܗܬܐ ܟܬܒܝܘܗ ܠܚܕܕܐ، ܐܕܝܘܡ ܟܝܒܢ ܘܒܝܢܐ ܫܩܠܝܢܐ ܒܘ ܟܬܒܢܝܐ، ܒܘ ܕܪܓܘܐ. ܐܕܝܘܡ ܡܝܢܐ ܩܘܢܐ ܚܕ ܚܣܝܐ ܕܟܬܒܢܐ ܠܐ ܟܗܢܐ، ܒܣܘܪܝܝܐ ܟܬܒܢܐ، ܒܘ ܟܬܒܢܝܐ. ܐܝܢܐ ܩܕ ܟܡܕܥܪܝ ܒܘ ܠܫܢܢܐ. ܒܘ ܙܒܢܐ ܕܦܛܪܝܪܟܐ ܐܦܪܝܡ ܒܪܨܘܡ، ܒܚܬ ܗܘܐ ܠܗ ܩܢܘܢܐ، ܐܘܩܠܝܕܘܣ، ܝܥܢܝ ܐ ܟܗܢ̈ܐ، ܡܕ ܟܬܒܝ ܠܚܕܕܐ ܒܘ ܢܩܘܣܐ، ܟܬܒܝ ܒܘ ܠܫܢܐ ܣܘܪܝܝܐ ܟܬܒܢܝܐ ܕܟܬܒܝ. ܐܝܢܐ ܩܕ ܠܐ ܟܬܒܝܢܐ ܒܘ ܠܫܢܢܐ، ܥܡ ܐܘ ܙܒܢܐ ܓܙܝ ܡܝܒܝܐ. ܓܙܝ ܐܘ ܠܫܢܢܐ. ܡܐ ܚܬܐ ܩܢܘܢܐ، ܐܕܝܘܡ ܟܕܥܢܐ ܣܘܝܕܝ، ܟܕܥܢܐ ܥܪܒܝ، ܐܢܓܠܝܙܝ، ܒܣ ܐܝܢܐ ܩܕ ܟܬܒܢܐ ܠܚܘܢܐ ܟܗܢܐ، ܠܐ ܟܘܝ ܕܟܬܒܢܐ ܐܠܐ ܒܘ ܠܫܢܐ ܣܘܪܝܝܐ، ܕܒܝܢܐ ܝܘܩܪܐ. ܓܠܒܐ ܒܘ ܗܪܟܝܦ ܕܝ ܦܛܪܝܪܟܘܬܐ ܚܙܝܠܝ، ܦܛܪܝܪܟܐ ܐܦܪܝܡ ܡܘܕܥܘ ܐܢܓܠܝܙܝ، ܦܪܢܣܘܝ ܓܠܒܐ ܫܦܝܪܐ. ܡܘ ܗܢܕ، ܐܝܢܐ ܩܕ ܟܬܒܝܘܗ ܠܗ، ܘܕܥܝܘܗ ܒܘ ܗܢܕ ܓܠܒܐ ܣܘܪܝܝܐ ܫܦܝܪܐ. ܐܝܢܐ ܩܕ ܟܬܒܝܘܗ ܠܗ ܒܘ ܐܢܓܠܝܙܝ ܡܕܥܪܘܗ، ܘܡܠܐ ܦܗܡ ܠܗ ܝܓܪܬܬܐ، ܡܕܥܝܪܘܗ ܒܘ ܣܘܪܝܝܐ. ܒܣ ܗܬܐ ܬܢܢܘܬܐ ܝܐ، ܗܬܐ ܟܫܝܪܘܬܐ ܝܐ، ܐܘ ܠܫܢܝܕܢ ܐܘ ܣܘܪܝܝܐ ܕܦܝܫ ܚܝܐ. ܟܡܫܓܪܝܢܐ ܥܠ ܐܘ ܗܢܕ، ܗܠ ܕܝ ܫܢܬܐ ܕ1910، ܐܘ ܠܫܢܐ ܣܘܪܝܝܐ ܟܬܒܢܝܐ ܒܘ ܗܢܕ ܩܘܝܐ ܓܠܒܐ ܝܠܗ. ܓܠܒܐ ܩܪܝܠܝ ܒܘ ܗܪܟܝܦ ܕܝ ܦܛܪܝܪܟܘܬܐ ܒܘ ܐܪܫܝܦ، ܚܙܝܠܝ ܐܓܪ̈ܬܐ ܕܡܠܦܢ̈ܐ ܕܚܣܝܐ، ܟܝܬܘ ܒܒܐ ܐܒܪܐ، ܐܒܪܗܡ ܟܘܢܬ ܘܡܬܝ ܟܘܢܬ، ܟܕܥܝ ܓܠܒܐ ܫܦܝܪܐ، ܚܕܝ ܕܪܒܐ ܚܣܝܐ ܕܘܠܒܢܝ ܟܬܒ ܠܗ، ܡܘܠܦ ܠܗ ܘܦܪܣ ܠܗ، ܒܘ ܕܪܓܘܐ ܘܕܥܝܘܗ ܕܪܓܐ ܓܠܒܐ ܥܝܕܝܐ. ܘܡܘܠܦܘ ܠܗ، ܣܡܘ ܠܗ ܡܕܪܫܬܐ ܩܠܝܪܝܩܝܬܐ، ܡܩܡܘ ܠܗ ܚܣܝ̈ܐ ܡܠܦܢ̈ܐ ܕܕܥܝܘܗ ܣܘܪܝܝܐ. ܦܛܪܝܪܟܐ ܝܥܩܘܒ ܬܠܝܬܝܐ، 13 ܫܢ̈ܐ ܦܐܫ ܬܡܐ ܡܘܠܦ ܠܗ. ܐܠܝܐܣ ܩܘܪܐ ܡܘܠܦ ܠܗ ܬܡܐ. ܚܣܝܐ ܐܦܪܝܡ ܒܪܨܘܡ ܟܠܗ ܨܠܘܬܝܗܝ ܥܡܝܢܐ ܡܘܠܦܐ. ܐܢܐ ܐܒܗܬܝܕܢ ܡܘܠܦܐ ܓܠܒܐ ܬܡܐ. ܡܕ ܟܙܝܢܐ ܠܘ ܗܢܕ، ܐܝܢܐ ܩܕ ܟܚܙܝܢܐ ܕܟܡܨܠܢ ܟܡܝ ܣܘܪܝܝܐ، ܕܐܝܡܐ ܟܡܢܐ ܐܠܗܐ ܡܚܣܐ ܐܢܐ ܐܒܗܬܝܕܢ ܕܐܬܢ ܠܘ ܗܢܕ. ܐܬܪܐ ܕܝ ܦܩܪܝܐ، ܐܬܪܐ ܕܝ ܡܣܟܢܘܬܐ، ܐܬܪܐ ܕܘ ܚܝܡܐ، ܐܬܪܐ ܐܝ ܡܪܕܘܬܐ ܕܟܬܝܐ ܡܫܚܠܦܬܐ، ܒܣ ܩܢܝܥܝ ܡܩܒܠܐ ܕܦܝܫܝ ܗܪܟܐ، ܕܡܠܦܝ ܐܘ ܝܘܠܦܢܝܕܢ، ܐܘ ܠܫܢܝܕܢ، ܟܠ ܡܢܕܝ ܕܝܕܢ، ܐܕܝܘܡ ܐܘ ܝܘܠܦܢܐ حقيقي، ܐ حركة ܕܝ ܥܕܬܐ حقيقي ܕܒܬ ܚܙܬܐ، ܒܘ ܗܢܕ ܚܙܬܐ. ܥܠ ܕܠܐ ܡܫܚܠܦ، ܦܐܫܝ original ܚܕ ܡܝܩܪ. ܦܐܫܝ original، ܘܗܢܝ ܐܘ فضل ܡܢܝܐ، ܐܘ فضل ܕܐܢܐ ܐܒܗܬܝܕܢ ܕܙܢܝܐ ܬܡܐ. ܟܝܬܘ ܙܒܢܐ ܐܘ ܗܢܕ، ܐܘ ܠܫܢܐ ܣܘܪܝܝܐ ܟܬܒܢܝܐ، ܩܘܝܬܪ حتى ܡܢ ܬܘܪ ܥܒܕܝܢ، ܩܘܝܬܪ ܡܢ ܣܘܪܝܐ، ܩܘܝܬܪ ܡܢ ܥܝܪܩ. ܐܘ ܗܢܕ ܟܬܘ ܠܗ ܕܪܓܐ ܓܠܒܐ ܥܝܕܝܐ. ܐܝ ܡܒܕܠܐ ܕܚܘܣܪܝ، ܥܕܐ ܟܡܫܓܠܢܐ ܡܢܕܝ، ܗܡ ܓܪܘܚܡܝ، ܗܡ ܠܐ ܓܪܘܚܡܝ ܠܗ. ܐܝ ܡܒܕܠܐ ܕܚܘܣܪܝ، ܐܝܢܐ ܩܕ ܒܕܠܐ، ܕܡܝܢܐ ܥܕܐ ܟܬܘܒܐ ܒܘܢܐ ܕܝܪܝܐ، ܕܡܝܢܐ ܥܕܐ ܩܪܐ ܠܘܚܘܣܝܐ ܒܘ ܟܬܒܢܝܐ، ܪܡܚܠ ܟܡܩܪܐ ܒܘ ܟܬܒܢܝܐ. ܟܘܬܐ ܒܘܪܝ ܠܗ ܩܕ ܟܬܒܐ ܠܗ ܢܥܝܡܐ ܒܘ ܣܘܝܕ، ܐܒܘܢܐ ܘܩܫܝܕܢ، ܨܠܘܬܐ ܥܡܢ ܡܚܣܐ ܥܕܐ ܡܣܟܢܐ. ܐܘܡܪ ܫܡܫܐ ܝܘܡܐ ܕܚܫܒܐ ܓܡܫܡܢ ܕܓܘ ܩܪܬܝܐ ܓܪܬܐ. ܡܝܩܡ ܚܕ ܥܕܐ، ܥܕܐ ܟܠ ܡܢܕܝ ܗܘܝ ܒܘ ܬܘܪܝܐ. ܙܝܢܐ ܡܕܢܐ ܘܝܐ ܓܪܬܐ ܫܒܬܐ ܟܠܢ ܢܦܠܢܐ ܒܚܡܬܐ. ܠܐ ܕܥܢܐ ܣܘܪܝܝܐ، ܘܕܥܢܐ ܐܫܡܐ، ܒܣ ܠܐ ܓܠܒܐ. ܡܕܢܐ ܘܝܐ ܓܪܬܐ ܡܫܝܢܐ ܠܘ ܡܠܦܢܐ ܠܘ ܐܒܘܢܐ، ܫܠܚܝ ܗܘܘ ܠܝ ܢܩܐ ܬܪܬܝ، ܙܝܢܘ ܐܬܝܢܘ، ܙܝܢܘ ܐܬܝܢܘ، ܒܪܝ ܫܒܬܐ ܟܠܗ، ܗܘ ܕܝܠܦܢܘ ܕܡܢܘ ܠܒܘܟܪ. ܗܘܟܐ، ܐܘܟܐ ܡܪܕܘܬܐ ܗܢܘ ܕܝܠܦܢܘ، ܓܘ ܫܝܢܘ، ܗܘܟܐ ܗܝܕܝ ܗܝܕܝ ܡܩܘܝ ܠܝ ܟܬܒܢܘܝܝ. ܐܘ ܕܒܘܗܢ ܕܡܣܡܐ ܗܢܣܐ ܗܘܟܐ، ܡܘ ܟܬܒܢܘܝܐ ܫܠܚܝ ܗܘܘ ܠܘ ܠܫܢܐ ܕܘ ܡܠܝܢܐ. ܡܘ ܟܬܒܢܘܝܐ ܫܠܚܝ ܗܘܘ ܚܘܣܝܐ. ܡܘ ܟܬܒܢܘܝܐ ܫܠܚܝ ܗܘܘ ܐ ܟܬܒܬ̈ܐ ܕܟܬܒܢ ܟܬܝܒܐ ܒܘ ܠܫܢܐ ܣܘܪܝܝܐ ܟܬܒܢܘܝܐ. ܒܬܪ 1910، ܬܪܓܡܐ ܐܘܢܓܠܝܘܢ، ܝܐ ܢܦܘܪܐ، ܐ ܚܘܣܝܐ، ܟܠ ܡܕܐ ܠܘ ܠܫܢܐ ܕܘܗܢ ܕܘ ܡܠܝܢܐ. ܐܢܐ ܩܐ ܟܠ ܡܕܐ ܫܪܝܚܘ ܝܘ ܩܡܘܬܝܐ. ܐܝܢܐ ܩܕ ܟܘܐ ܫܪܝܚܘ، ܗܘܟܐ ܟܝܡܝ ܪܫܝܐ ܕܝܘܡܬܝ ܐܘ ܟܬܒܢܘܝܐ. ܘܗܘܟܐ ܥܡ ܐܘ ܙܒܢܐ ܡܝܬ ܐܘ ܠܫܢܐ ܣܘܪܝܝܐ ܟܬܒܢܘܝܐ. ܝܥܢܝ ܒܘܗܢ ܕܟܠܗ ܐܕܝܘܡܐ ܠܝܬܠܢ ܚܡܫܐ ܕܟܬܒܝ ܐܫܡܐ ܣܘܪܝܝܐ. ܒܙܘܢܝܐ ܕܩܘܪܢ ܣܬܢܐ. ܩܝܘ، ܥܠ ܟܠ ܡܕܐ ܦܪܝܣܐ ܗܘܐ ܩܡܘܬܝܐ، ܘܠܐ ܓܒܝܪܝ ܕܝܠܦܝ ܐܘ ܠܫܢܐ ܣܘܪܝܝܐ. ܐܝ ܐܝܩܪܬܐ ܣܘܪܝܝܬܐ ܕܦܠܝܓܝ ܡܝ ܥܕܬܝܕܢ ܟܘܕܥܝܢܐ، ܐܚܢܐ ܣܘܪܝܝܐ ܐܪܬܘܕܘܟܣ، ܐܝܐ ܡܕܐ ܥܕܬܘܬܢܐ ܠܐ ܬܢܘܟܐ، ܟܡܢܐ ܢܫܐ ܠܐ ܟܘܡܪ ܕܬܝܐ ܗܘܟܐ. ܡܢ ܐܝܢܐ ܦܠܝܓܝ ܐ ܪܘܡ ܐܪܬܘܕܘܟܣ، ܡܢ ܐܝܢܐ ܦܠܝܓܝ ܐ ܪܘܡ ܟܬܘܠܝܟ، ܡܢ ܐܝܢܐ ܦܠܝܓܝ ܐ ܡܕܢܚܝܐ، ܡܢ ܐܝܢܐ ܦܠܝܓܝ ܐ ܟܠܕܘܝܐ، ܡܢ ܐܝܢܐ ܦܠܝܓܝ ܐ ܡܪܘܢܘܝܐ، ܡܢ ܐܝܢܐ ܦܠܝܓܝ ܐ ܣܘܪܝܢ ܟܬܘܠܝܟ، ܗܢܝ ܟܠܗ ܥܝܕܝܕܢ ܠܗ. ܗܢܝ ܟܠܗ ܣܘܪܝܝܐ ܠܗ. ܘܗܢܝ ܟܠܗ، ولو ܐ ܪܘܡ ܐܪܬܘܕܘܟܣ، ܐ ܪܘܡ ܟܬܘܠܝܟ، ܢܩܕ ܟܡܢܟܪܝ، ܟܡܝ ܐܚܢܐ ܝܘܢܘܝܐ ܘܦܠܢ، ܒܣ ܡܩܕܡܝ ܬܪܡܝ، ܘܡܟܬܒ ܙܒܢܐ ܟܣܘܗܪ، ܕܟܬܢܐ ܣܘܪܝܝܐ، ܘܕܟܬ ܝܘ ܠܫܢܬܢܐ ܣܘܪܝܝܐ، ܒܣ ܗܢܝ ܟܕ ܚܣܪܐ، ܒܣ ܐ ܡܕܢܚܝܐ، ܐ ܟܠܕܘܝܐ، ܐ ܡܪܘܢܘܝܐ، ܐ ܣܘܪܝܢ ܟܬܘܠܝܟ، ܐܚܢܐ ܗܠ ܐܘܕܘ ܟܬܠܢ ܝܕܥܬܢܐ ܡܠܦܢܐ، ܘܒܣ ܐܘܕܘ ܐ ܩܡܘܝܐ ܒܘ ܠܫܢܐ ܣܘܪܝܝܐ ܟܬܒܢܘܝܐ، ܟܝܡܝ ܕܡܢܘ ܐܝ ܥܕܬܝܕܢ ܝܐ. ܟܝܬܘ ܟܒܐ ܟܠܕܘܝܐ، ܟܒܐ ܡܕܢܚܝܐ، ܐ ܣܘܪܝܢ ܟܬܘܠܝܟ، ܗܠ ܐܘܕܘ ܟܬܐ ܡܠܦܢܐ ܗܢܣܬܐ ܪܒܐ. ܒܣ ܡܩܡ 150 ܫܢ̈ܐ، ܐܘ ܠܫܢܐ ܣܘܪܝܝܐ ܓܒܢ ܗܘܐ ܐ ܟܠܕܘܝܐ، ܐ ܣܘܪܝܝܐ ܟܠܕܘܝܐ. ܬܘܡܐ ܐܘܕܘ، ܘܚܕ ܟܘܕܐ ܐܘ ܣܘܪܝܝܐ، ܘܚܕ ܟܘܕܐ ܐܘ ܬܐܪܝܟܝܕܢ، ܟܘܕܐ ܡܢܝܐ ܬܘܡܐ ܐܘܕܘ. ܟܘܕܐ ܡܢܝܐ ܐܘ ܐܚܘܢܝܕܐ ܝܣܪܝܠ ܐܘܕܘ، ܐܘ ܚܣܝܐ ܕܡܪܕܐ، ܕܐ ܟܠܕܘܝܐ. ܟܬܒܐ ܡܠܦܢܐ ܐܘ ܓܝ ܡܢܐ. ܟܬܒܘ ܠܗ ܠܟܣܝܟܘܢܐ، ܟܬܒܘ ܠܗ ܓܪܡܛܝܟ، ܐܕܥܝ ܗܘܐ ܠܫܢܐ ܣܘܪܝܝܐ ܟܕ ܐܘ ܒܪ ܥܡܪܝܐ. ܐܕܥܝ ܗܘܐ ܠܫܢܐ ܣܘܪܝܝܐ ܟܕ ܡܪܝ ܐܦܪܝܡ. ܟܕ ܢܒܗܬܐ. ܝܥܢܝ ܐ ܟܠܕܘܝܐ ܐܬܡܠ ܗܘܐ ܡܩܡ 150 ܫܢ̈ܐ. ܡܢ ܦܘܕܘ ܣܡܐ ܐ ܟܠܕܘܝܐ، ܘܡܢ ܦܘܕܘ ܣܡܐ ܐ ܡܕܢܚܝܐ، ܡܢ ܦܘܕܘ ܣܡܐ ܐܬܪܢܝ، ܗܢܣܬܢܐ ܣܡܐ ܥܝܢܝ ܦܘܕܘ ܣܡܐ ܗܢܕܘܝܐ. ܡܬܪܓܡܐ ܐ ܟܬܒܐ، ܕܘ ܟܬܒܢܘܝܐ ܬܪܓܡܢܗ ܠܘ ܠܫܢܬܐ ܠܘ ܣܘܪܬ. ܬܪܓܡܢܗ حتى ܕܩܕܪܝ ܦܗܡܝ. ܐܝܢܐ ܩܕ ܗܘܐ ܡܬܪܓܡܐ ܟܠ ܡܕܐ، ܗܘܟܡܐ ܟܘܝܢܐ ܪܫܝܢܐ. ܐܕܝܘܡܐ ܕܙܝܕܘ ܩܪܝܢ ܐܘ ܚܘܣܝܐ، ܐܘ ܐܕܝܘܡܐ ܕܩܪܝܢ ܐܘܢܓܠܝܘܢ ܕܠܘ ܗܘܐ ܩܘܝܐ، ܡܩܡ ܝܘܡܐ ܓܘ ܝܠܦܢܘ ܠܗ، ܢܩܐ ܘܚܨܪ ܘܥܣܪܝ ܗܘܟܐ ܟܡܩܘܝܢܐ ܪܘܚܝ. ܒܣ ܐܝܢܐ ܩܕ ܗܘܐ ܡܬܪܓܡܐ ܠܘ ܠܫܢܝܕܢ، ܐܝܢܐ ܩܝܘ ܩܝ ܟܡܟܘܢܐ ܪܫܝ. ܐܘ ܠܫܢܐ ܣܘܪܝܝܐ ܟܬܒܢܘܝܐ ܒܘܗܢ تقريبا ܡܝܬ. ܓܒܐ ܟܠܕܘܝܐ ܐܕܝܘܡܐ تقريبا ܡܝܬ. ܓܒܐ ܡܕܢܚܝܐ ܡܝܬ. ܘܐܚܢܐ ܟܕ ܣܘܪܝܝܐ ܐܪܬܘܕܘܟܣܝܐ، ܟܚܙܝܢܐ ܐܢܐ ܐܚܘܢܝܕܢ ܕܘܗܢ، ܐ ܟܠܕܘܝܐ، ܐ ܡܕܢܚܝܐ، ܟܚܙܝܢܐ ܕܚܣܝܪܝ تقريبا ܐܘ ܠܫܢܐ، ܐܘ ܥܡܘܝܐ، ܐܘ ܠܫܢܐ ܐܬܘܪܝܐ ܕܬܐ، ܐܘ ܣܘܪܬ ܕܬܐ، ܡܕܠܗ ܕܘ ܟܬܒܢܘܝܐ. ܐܚܢܐ ܐܕܝܘܡܐ ܥܝܢܝ ܦܘܕܘ ܟܣܝܡܝܢܐ. ܐܚܢܐ ܐܕܝܘܡܐ ܒܘܣ ܗܘܐ ܕܡܬܪܓܡܐ ܐܘܢܓܠܝܘܢ ܠܘ ܐܬܘܪܝܐ. ܐܢܐ ܐܓܪ̈ܬܐ ܕܦܘܠܘܣ ܠܘ ܐܬܘܪܝܐ. ܐܕܝܘܡܐ ܒܐܠܡܢܝܐ ܟܝܬܘ ܬܪܓܡܐ ܚܘܣܝܐ ܠܘ ܐܬܘܪܝܐ. ܐܕܝܘܡܐ ܚܕ ܕܪܒܬ، ܐܕܝܘܡܐ ܐܘ ܐܒܘܢܐ ܚܘܪܝ ܓܕܘܡܪ ܝܘܚܢܢ ܠܘ ܐܒܪܘ، ܝܘܚܢܢ ܐܝ ܫܒܬܐ ܕܐܬܐ ܗܬ ܩܪܝܐ ܐܘ ܚܘܣܝܐ. ܗܬ ܩܪܝܐ ܚܘܣܝܐ. ܝܘܚܢܢ ܓܙܐ ܠܘ ܒܝܬܘ، ܓܙܐ ܘܓܕܘܬܐ، ܓܙܐ ܘܓܕܘܬܐ، ܒܒܐ ܘܚܒܪܢܘ ܡܢܝܘ، ܡܠܦܢܘ ܚܒܪܢܘ ܡܢܝܘ، ܒܚܓܐ ܕܡܚܕܪ ܚܘܣܝܐ ܟܝܘܠܦ. ܟܡܟܘ ܟܬܒܢܝܕܐ. ܒܣ ܐܘ ܟܬܒܢܘܝܐ، ܟܝܬܘ ܒܘ ܐܬܘܪܝܐ، ܗܘ ܟܠ ܡܕܐ ܫܪܝܚܘ ܓܒܝ. ܐܢܐ ܐܓܪ̈ܬܐ، ܟܝܬܘ ܒܘ ܐܬܘܪܝܐ. ܠܐ ܬܝܘܟܐ. ܐܘܢܓܠܝܘܢ ܘܟܘܗܢܐ ܕܠܘ ܗܘܐ ܩܘܝܐ ܟܝܬܘ ܒܘ ܐܬܘܪܝܐ. ܚܕܝ ܕܪܒܐ ܒܘ ܗܢܕ ܚܨܝܪ ܟܬܒܢܝܐ. ܚܕܝ ܕܪܒܐ ܢܚܢܐ ܢܝܕܐ ܟܠܕܝܐ ܡܕܢܚܝܐ، ܐܘ ܥܡܝܐ ܡܬܠܗ ܐܘ ܕܘܪܐ. ܐܚܢܐ ܦܫܕܐ ܟܣܝܡܢܐ ܒܘ ܬܘܪܝܐ ܐܘ ܠܫܢܐ ܕܝܐ، ܐܘ ܠܫܢܐ ܕܝܡܐ، ܕܘ ܒܝܬܐ ܕܝܕܝܐ، ܕܬܚܘܝܐ، ܕܟܠܝܢܝܐ. ܡܢ ܡܢܝܢܐ ܠܐ ܟܡܫܬܒܪ ܒܘ ܬܘܪܝܐ؟ ܟܠܝܢܐ ܟܡܫܬܒܪܝܢܐ ܒܘ ܬܘܪܝܐ. ܕܝܕܢܝܐ. ܒܘ ܬܘܪܝܐ ܩܕܪܝܢܐ ܡܫܓܠܝܢܐ ܐܚܢܐ ܥܡ ܚܕܕܐ. ܒܘ ܟܬܒܢܝܐ ܟܝܒܝ ܡܫܓܠܢܐ ܥܡ ܐܘ ܣܘܪܝܢ ܟܬܘܠܝܟ. ܒܘ ܟܬܒܢܝܐ ܟܝܒܝ ܡܫܓܠܢܐ ܥܡ ܐܘ ܡܪܘܢܝ. ܒܘ ܟܬܒܢܝܐ ܟܝܒܝ ܡܫܓܠܢܐ ܥܡ ܐܘ ܟܠܕܝܐ. ܥܡ ܐܝ ܐܝܩܪܬܐ ܣܘܪܝܝܬܐ ܟܝܒܝ ܡܫܓܠܢܐ ܒܘ ܟܬܒܢܝܐ. ܒܣ ܒܘ ܬܘܪܝܐ ܐܚܢܐ ܒܣ ܟܝܒܐ ܡܫܓܠܝܢܐ ܥܡ ܚܕܕܐ. ܐܘ ܟܬܒܢܝܐ ܟܡܨܪ ܠܢ ܟܠܝܢܐ ܚܕ ܐܝܩܪܬܐ ܣܘܪܝܝܬܐ ܥܡ ܚܕܕܐ. ܕܬܪܬܝ، ܒܘ ܬܘܪܝܐ ܡܢ ܟܬܠܝ، ܡܢ ܝܪܬܘܬܐ ܟܬܠܝ، ܡܢ ܗܝܡܢܘܬܐ ܟܬܠܝ، ܡܢ ܥܬܝܪܘܬܐ، ܡܢ ܡܪܕܘܬܐ، ܡܢ ܟܘܠܬܘܪ ܟܬܠܝ ܒܟܬܒܐ ܒܘ ܬܘܪܝܐ، ܡܢ ܟܬܠܢ؟ ܡܪܝ ܐܦܪܝܡ ܟܬܘܠܗ، ܡܪܝ ܝܥܩܘܒ ܟܬܘܒܐ ܒܘ ܬܘܪܝܐ؟ ܠܝܬܠܢ ܡܢܕܝ ܕܚܣܪܝܢܐ ܒܘ ܬܘܪܝܐ. ܐܘ ܬܘܪܝܐ، ܐܝ ܝܡܐ ܕܘܝܐ ܡܪܐ ܠܢܐ ܥܡܝܕܐ ܒܘ ܒܝܬܐ. ܐܘ ܒܒܐ ܕܘܝܐ ܡܪܐ ܠܢܐ ܥܡܝܕܐ ܒܘ ܒܝܬܐ ܕܡܫܓܠܝ ܒܥܕܬܐ ܥܡ ܚܕܕܐ، ܒܘ ܒܝܬܐ ܥܡ ܚܕܕܐ، ܠܪܘܠ ܥܡ ܚܕܕܐ، ܐܘ ܬܘܪܝܐ ܠܐ ܟܡܙܥܠܗ. ܒܣ ܐܝܢܐ ܩܐ ܒܘ ܒܝܬܐ ܕܡܝܢܐ ܟܦܝܢܐ ܒܘ ܬܘܪܝܐ، ܐܝܢܐ ܩܐ ܕܡܝܢܐ ܗܘܝܢܐ ܡܕܝܢܝ̈ܐ، ܒܘ ܒܝܬܐ ܟܡܫܓܠܝܢܐ ܣܘܝܕܝ، ܐܠܡܢܝ، ܐܢܓܠܝܙܝ، ܕܡܝܢܐ ܟܦܝܢܐ ܒܣܘܪܝܝܐ، ܗܢܘ غير ܡܢܕܝܐ. ܒܣ ܐܝܢܐ ܩܐ ܟܠܝܢܐ ܒܫܪܐ ܟܙܝܢܐ ܠܝܩܪܬܐ، ܕܡܘܠܕܝ ܗܪܟܐ، ܘܢܘܣܬܐ ܡܘܠܕܐ ܕܪܟܝܢܐ. ܡܘܠܕܝ ܗܪܟܐ ܟܡܫܓܠܝ ܣܘܪܝܝܐ، ܫܦܪ ܡܘܬܪܐ. ܘܟܝܬܐ ܡܢܝܗܝ ܣܢܐ ܒܫܪܐ ܐܬܢ ܡܘܬܪܐ ܩܠܒ ܠܫܢܝܗܝ، ܕܘܬܐ ܡܢܝܢܐ ܟܡܝܢܐ ܟܦܝܢܐ ܕܡܝܢܐ ܣܘܪܝܝܐ ܝܢܐ، ܟܡܝܢܐ ܟܦܝܢܐ ܕܡܫܓܠܝܢܐ ܠܫܢܝܗܝ ܕܢ ܣܢܐ. ܗܢܟ ܠܐ ܬܘܪܝܐ ܘܠܐ ܟܬܒܢܝܐ ܟܡܢܦܥ. ܘܬܘܪܝܐ ܠܫܢܐ ܕܫܓܠܝܐ ܝܐ. ܐܝܢܐ ܩܐ ܐܢܐ ܥܡܝܕܢ ܠܐ ܟܡܫܓܠܝ، ܐܘ ܦܘܕܐ ܕܝܕܢܝܐ. ܐܘ ܦܘܕܐ ܕܝܕܢܝܐ ܠܐ ܟܡܫܓܠܝܢܐ ܥܡܝܗܝ. ܬܪܘ ܡܕܥܪܝ ܒܘ ܐܠܡܢܝ، ܒܣ ܐܚܢܐ ܣܝܡܢܐ واجب ܕܝܕܢ. ܡܩܕ ܡܕܥܪܝ ܐܚܢܐ ܒܘ ܣܘܪܝܝܐ. ܐܫܡܐ ܡܕܝܪܘܝ، مثلا ܗܢܐ ܣܬܐ ܟܡܫܓܠܝ ܒܘ ܣܘܪܝܝܐ. ܒܣ ܐܘ ܟܬܒܢܝܐ ܕܘܬܪܝܢܐ ܡܢܗ، ܕܘܬܪܝܢܐ ܒܟܬܒܐ ܕܡܪܝ ܐܦܪܝܡ. ܐܘ ܟܬܒܢܝܐ ܕܘܬܪܝܢܐ ܡܢܗ، ܐܟܬܒܐ ܕܡܪܝ ܝܥܩܘܒ ܕܣܪܘܓ، ܒܪ ܥܒܪܝܐ، ܡܝܟܘܝܐ ܪܒܐ، ܒܪ ܨܠܝܒܝ، ܐܢܐ ܐܒܗܬܝܕܢ ܗܢܝ 2000 ܫܢ̈ܐ ܐܘ ܡܢܕܝ ܕܗܘܠܢ. ܡܢܐ، ܡܢܝ ܗܝܡܢܘܬܝܕܢ، ܐܝ ܡܥܢܐ ܕܝ ܥܕܬܐ، ܐܝ ܡܥܢܐ ܕܘ ܥܡܐ، ܐܝ ܡܥܢܐ ܕܘ ܦܓܪܐ، ܐܝ ܡܥܢܐ ܐܝ ܪܘܚܢܝܘܬܝܕܢ، ܐܝ ܡܫܝܚܝܘܬܝܕܢ، ܐܝ ܣܘܪܝܝܘܬܝܕܢ، ܐܝ ܥܕܬܝܕܢ، ܟܠܗ ܒܘ ܠܫܢܢ ܝܢܐ. ܐܝܢܐ ܩܐ ܕܘܬܪܝܢܐ ܠܗ، ܕܡܝܕܝܢܐ ܐܘ ܥܡܝܐ، ܐܘ ܟܬܒܢܝܐ ܕܝܕܢܝܐ، ܐܘ ܬܘܪܝܐ ܕܝܕܢܝܐ. ܐܬܪܐ ܕܝܕܢ، ܒܣ ܠܐ ܒܢ ܒܕܠܝܢܐ ܕܘܟܬܐ ܕܘ ܬܘܪܝܐ ܒܘ ܟܬܒܢܝܐ، ܐܘ ܟܬܒܢܝܐ ܒܘ ܬܘܪܝܐ. ܐܘ ܬܘܪܝܐ، ܐܘ ܟܬܒܢܝܐ ܠܫܢܐ ܕܝ ܠܝܬܘܪܓܝܐ ܕܝ ܥܕܬܝܐ، ܟܝܬܐ ܚܙܢܐ، ܣܝܡܬܐ ܚܙܢܐ، ܩܠܒܐ ܪܒܬܐ، ܬܡܪܬܐ ܒܘ ܠܫܢܢܐ. ܠܐ ܝܒܐ ܬܪܝܢܐ ܡܢܗ. ܡܘܚܐ، ܐܘܢ ܐܘ طلب ܕܝܕܝ، ܡܢܝܢܐ، ܡܘܩܠܝܢܘܣ، ܡܐ ܡܠܦܢ̈ܐ، ܡܐ ܫܡܫ̈ܐ، ܕܒܝܢܐ ܐܘ ܚܝܠܝܕܢ ܒܘ ܠܫܢܢܐ. ܘܐܕܝܘܡܐ ܕܟܡܠܦܝ ܐܘ ܠܫܢܢܐ، ܐܗ ܥܕܬܘܬܢ̈ܐ، ܟܡܢܛܪ ܡܐ ܥܕܬܘܬܐ، ܟܡܢܛܪ ܡܐ ܚܘܕܪܐ، لأن ܐܘ ܠܫܢܐ ܦܠܩܐ ܕܐ ܚܘܕܪܐ ܝܐ ܣܢܐ. ܐܕܝܘܡܐ ܒWestfalen ܛܠܒܠܢ ܘܐܘܕܐ ܬܘܕܝ ܠܡܪܝܐ ܒܕܐܠܢ ܥܡ ܐܘ religion، ܒܕܐܠܢ ܕܡܠܦܝܢܐ ܠܫܢܐ ܣܘܪܝܝܐ. ܒGronau، ܟܬܠܢ religion ܘܟܬܠܢ ܠܫܢܐ ܣܘܪܝܝܐ. ܒGütersloh، ܟܬܠܢ ܠܫܢܐ ܣܘܪܝܝܐ ܐܘܕܐ، ܘܒReda-Wiedenbrock، ܟܬܠܢ ܠܫܢܐ ܣܘܪܝܝܐ، ܘܚܝܠܐ ܕܐܠܗܐ ܟܙܢ Paderborn، Westfalen ܟܠܗ ܟܬܠܢ ܕܣܬܘܪ، ܡܪܝ ܡܓܕܘ ܒGronau، ܗܠܟ ܠܗ ܟܠ ܕܘܕܐ، ܬܘܕܝ ܠܡܪܝܐ ܟܡ ܗܠܟ، ܓܕܘ Westfalen ܟܠܗ. ܐܘܕܐ ܐܙܢܢ ܩܕܡܠܢ ܒHessen ܟܠܗ. ܘܒܘ ܚܝܠܐ ܕܐܠܗܐ ܟܬܠܢ ܢܝܐ، ܐܘ ܦܘܕܐ ܕHessen، ܐܘ ܦܘܕܐ ܕܝܕܢܝܐ. ܡܐ ܩܕ ܟܒܥܢܐ ܣܡܢܐ، ܐܝܢܐ ܩܕ ܟܒܥܝܢܐ ܡܕܐ، ܟܛܠܒܝ ܗܢܣܬܐ ܡܕܐ ܡܢܝܢܐ. ܗܘ ܡܩܢܐ ܥܝܡܐ ܟܬܟܘ، ܡܢܝܐ، ܒܟܠ مدرسة، ܒܟܠ عائلة، ܟܠ فلان. ܡܐ ܩܕ ܟܡܫܝܢܐ ܦܠܟܬ، ܥܕܬܐ ܟܕܬܝܐ، ܥܕܬܐ ܠܐ ܟܕܬܝܐ. ܗܕܠܘܬ ܡܐ ܥܕܬܘܬܐ ܟܠܗ، ܡܩܢܐ ܥܝܡܐ ܟܬܠܢ، ܗܢܐ ܟܢܛܪܝ، ܘܗܢܐ ܟܡܝܠܢ ܟܕܒܝܢܐ. ܒܣ ܐܘ ܦܘܕܐ ܕܝܕܢܝܐ. ܒܫܪܐ ܟܝܬܐ ܡܠܝܘܢ، ܡܠܝܘܢ ܕܪܒܢ̈ܐ ܠܘ ܬܘܠܝܦܐ، ܠܟܠ ܡܕܐ، ܒܣ ܐܚܢܐ ܠܐ ܟܕܝܢܐ ܒܩܝܡܬܐ. ܗܢܝ ܟܡܐ ܬܪܝ ܝܘܡܐ ܟܢܝܐ Baden-Württemberg ܬܡܐ، ܐܡܝ ܙܝܕܢ ܕܠܘܐ ܗܘܐ ܡܝ ܡܕܪܫܬܐ، ܕܟܡܠܦܝ ܠܫܢܐ ܣܘܪܝܝܐ ܘreligion ܡܝ ܡܕܪܫܬܐ، ܐܕܝܘܡ ܐܚܢܢ ܠܘܕ ܥܘܐ ܣܘܪܝܝܐ. ܐܕܝܘܡ ܟܬܠܢ ܦܘܪ̈ܣܬܐ. ܝܥܢܝ ܐܕܝܘܡ ܒܐܠܡܢܝܐ ܟܬܠܢ ܒܝܢ 50، 70، 100 ܡܠܦܢ̈ܐ ܒܐܠܡܢܝܐ ܟܠܗ ܕܟܡܠܦܝ ܒܡܟܝܬܪ ܬܘܕܝܬܐ، ܪܠܓܝܘܢ ܘܠܫܢܐ. ܡܢ ܟܒܡܥܫܬܢܝ؟ ܠܘ ܐܚܢܢ، ܠܘ ܗܬܘ، ܐܝܬ ܪܒܐ. ܘܐܝܢܐ ܩܕ ܛܠܒܝܢܐ ܟܠ صنف، ܟܠ ܣܕܪܐ ܓܘܢܐ ܕܝ ܕܘܟܬܐ، ܬܡܢܝܐ ܝܠܘܦ̈ܐ ܩܕܪܝ ܡܠܦܝ. ܕܘܟܬܐ 11، ܕܘܟܬܐ 12، ܕܘܟܬܐ ܬܡܢܝܐ ܒܣ. ܝܥܢܝ ܟܬܠܢ ܐܘ ܡܝܕܢܐ ܫܒܩܢܐ ܕܡܢܐ، ܐܝܢܐ ܩܕ ܟܡܚܝܢܐ ܒܕܘܟܬܐ ܒܪܘܚܝ ܟܡܚܝܢܐ، ܒܝܣܒܕܢ ܟܠܗ ܠܬܠܢ ܡܠܦܢܐ. ܠܬܝܢ ܢܩܨܢܝܐ، ܒܝܣܒܕܢ ܟܠܗ ܠܬܠܢ ܡܠܦܢܐ ܕܟܡܩܪܐ ܒܝ ܡܕܪܫܬܐ. ܒܒܪܐ ܟܬܠܢ، ܒܐܘܓܣܒܘܪܓ ܟܬܠܢ، ܒܪܠܝܢ ܟܬܠܢ، ܒܕܠܡܢܗܘܪܣܬ ܟܬܠܢ، 23 ܡܠܦܢ̈ܐ ܟܬܠܢ ܒܘܣܬܦܠܢ، ܒܓܝܣܢ ܟܬܠܢ، ܟܠ ܕܘܟܬܐ ܟܬܠܢ، ܟܠ ܕܘܟܬܐ ܟܬܠܢ. ܒܝܣܒܕܢ ܬܘܕܝ ܠܡܪܝܐ، ܟܬܟܘ ܐ ܡܠܦܢ̈ܐ، ܟܬܟܘ ܐ ܡܠܦܢ̈ܐ، ܠܘ ܟܡܢܐ ܡܬܟܪܢܐ ܚܕ، ܟܬܟܘ ܓܠܒܐ ܟܫܝܪܘܬܐ ܒܝ ܥܕܬܐ، ܓܠܒܐ ܡܡܢܘܢܐ ܒܫܪܐ، ܕܩܕ ܒܘ ܦܝܣܒܘܟ ܥܠܝܡܐ ܟܬܡܚܬܝ، ܘܒܝ ܒܠܫܢܐ ܕܘܐ ܒܘܢܐ ܕܟܣܝܡ، ܘܠܫܢܐ ܣܘܪܝܝܐ ܐܬܠܝܐ، ܐ مناسبة ܕܟܣܝܡܝܬܘ، ܗܢܘܝܐ، ܙܕ ܡܘܚܐ ܠܘ ܟܒܥܝܢܐ. ܒܣ ܟܬܠܢ حق ܕܡܠܦܢ̈ܐ، ܘܐܝ ܕܘܠܐ ܟܒܘ حق ܕܬܐ. ܐܝ ܕܘܠܐ ܟܒܘ حق ܕܬܐ. ܦܨܝܚܘܬܐ، ܪܒ ܡܬܐ ܠܝܬܘ، ܟܬܠܢ ܒܝܫܬܦܐ 2 ܣܥܬ ܪܠܓܝܘܢ، ܘܦܠܘܣ 2 ܣܥܬ ܠܫܢܐ ܣܘܪܝܝܐ. ܓܠܒܐ ܥܘܕܐ ܕܙܝܢܐ ܠܒܕܢ ܒܘܬܒܢ، ܐܡܝ ܣܝܕܐ ܓܠܒܐ ܡܢܐ ܡܘܬܐ ܡܒܒܘܢܐ، ܓܘܪܫܝ ܐܢܐ ܥܝܡܬܐ. ܫܢܣܬ ܟܬܠܢ، ܟܬܠܢ ܫܢܣܬ، ܟܬܠܢ ܦܘܪܣܬ، ܟܬܠܢ ܟܠ ܡܕܐ، ܐܚܢܢ ܠܘ ܟܕܝܢܐ ܒܝ ܩܝܡܐ ܕܘ ܡܕܐ ܕܟܬܠܢ. ܐܕܝܘܡ ܐܝܢܐ ܩܐ ܐܘ ܣܕܪܐ ܕܘܡܐ ܒܝ ܬܡܢܝܐ ܐܘ ܒܝܢ 8 ܘ12 ܝܠܘܦ̈ܐ، ܠܝܬܘ ܚܩܢܐ. ܒܣ ܡܕ ܗܘܝܠܢ، ܡܚܬܝܢܐ ܡܠܦܢܐ ܘܡܠܦܝܢܐ. ܐܕܝܘܡ ܒܫܬܐ ܕܡܠܦܝܢܐ ܠ10 ܝܠܘܦ̈ܐ ܒܚܕ ܣܕܪܐ ܣܘܪܝܝܐ، ܐܘ ܐܝ ܬܘܕܝܬܝܕܢ، ܐܝ ܗܝܡܢܘܬܝܕܢ، ܠܬܝܐ ܐܫܡܐ. أبداً ܠܬܝܐ ܐܫܡܐ. ܡܘܚܐ ܟܠܙܡ ܕܡܥܘܢܝܢܐ ܚܕܕܐ، ܐܕܝܘܡ ܐܘ ܡܕܐ ܕܟܡܛܠܒ، ܠܘ ܥܠܟܐ ܟܡܢܐ، ܗܣܢ، ܒܒܪܝܘ، ܓܝܣܢܝܘ، ܪܘܬܟܘܝܘ، ܗܢܘܝܘ، ܦܪܢܟܦܘܪܬܝܘ، ܒܕ ܒܝܠܒܠܝܘ، ܗܬܬܘ، ܗܢܝ ܟܠܗ ܡܨܪܢܐ. حتى ܕܝ ܡܝܢܣܬܪܝܘ ܡܪܠܝ، ܐܡܝ ܣܝܕܢܐ ܗܪ ܟܚܕ ܗܘܐ ܒܘܣܬܦܠܢ ܕܒܝܢܐ ܠܘܟܘ. ܐܝ ܕܘܣܐ ܩܡܘܝܐ ܡܚܠܩܝܢܐ ܠܗ ܒܓܝܣܢ، ܐܝܕܐ ܡܗܠܟ ܠܗ ܫܦܝܪ ܘܒܬܝܢܐ ܒܘܣܬܦܠܢ. ܟܝܬܘ ܗܫܢܣܬ ܐܢܝ. ܒܣ ܐܚܢܢ ܠܘ ܟܡܝܕܝܢܐ. ܥܘܕܘ، ܗܬܘ ܒܘܣܬܦܠܢ، ܕܡܝܬܘ ܣܝܕܐ ܟܠܘ ܡܠܦܢܐ. ܟܒܥܝܢܐ ܕܡܩܪܝ، ܥܘܕܘ ܕܡܝܬܘ ܟܠܘ ܡܠܦܢܐ، ܘܡܠܦܢܐ ܟܬܠܗ حق ܕܡܠܦ ܒܡܕܪܫܬܐ ܬܘܕܝܬܐ، ܪܠܓܝܘܢ. ܥܘܕܘ. ܒܣ ܐܝܢܐ ܩܕ ܠܐ ܟܡܩܕܡܝܢܐ ܡܠܦܢܢܐ، ܘܢܘܟ ܚܙܝܢܐ ܒܫܪܐ ܢܩܨܢܝܐ، ܓܠܒܐ، ܓܠܒܐ. ܡܘܚܐ، ܠܩܕ ܐܝܢܐ ܩܕ ܟܡܒܚܬܝܢܐ ܡܕܪܫܬܐ ܦܠܢ، ܗܢܝ ܡܕܪܫܬܐ ܠܗ. ܐܝ ܕܘܠܐ ܕܐܠܡܢܝܐ ܒܝܢ 50، 70، ܠܘ ܟܡܢܐ ܡܘܙܕܘ، ܒܣ ܒܡܢܐ تقريباً 50، 70 ܡܠܦܢ̈ܐ ܗܝܐ ܟܒܘ ܡܥܫܬܬܐ. ܐܕܝܘܡ ܕܩܛܥܐ ܕܡܗܘܟܡܢܐ ܡܥܫ، ܡܘ ܓܕܘܐ؟ ܠܝܬ ܢܫܐ ܕܟܡܠܦ ܣܘܪܝܝܐ ܩܕ ܥܕܐ. ܠܝܬ ܢܫܐ ܕܟܡܠܦ ܐܝ ܗܝܡܢܘܬܝܕܢ ܩܕ ܥܕܐ. تمام؟ ܟܬܠܢ فرصة، ܘܐܕܝܘܡ ܕܚܙܝܢܐ غير ܕܝܢܐ. ܐܗ ܕܘܝܐ. ܒܫܪܐ ܐܝܕܐ ܟܬܠܢ 50، 70 ܟܬܐ 750. ܐܬܝܐ. ܐܝܕܐ ܟܬܠܢ ܗܘܟܐ، ܗܢܐ ܟܬܐ ܗܘܟܐ. ܟܠ فرصة ܟܙܢ ܕܥܒܪܝ ܟܡܝܕܝ. ܟܠ فرصة ܟܡܝܕܝ، ܐܚܢܢ فرصة ܒܝܕܝܢܐ ܝܠܗ ܟܡܝܕܝܢܐ ܠܗ. ܐܒܢܐ، ܐܢܝ ܫܒܬܬ̈ܐ ܕܘ ܚܫܐ، ܒܫܪܐ ܟܠ ܕܙܝܢܐ ܘܚܕ ܣܝܡܢܐ ܡܕܝܬܐܨܝܘܢ، ܡܠܬܐ ܪܘܚܢܝܬܐ ܟܠ ܡܕܐ، ܐܕܢܐ ܩܪܠܟܘ ܓܠܝܘܢܐ ܚܘܣܘܝܐ ܐܒܢܐ ܡܕܐ، ܕܥܠܘ ܠܫܢܐ ܕܥܠܝ ܡܪܕܘܬܐ، ܝܥܢܝ دائماً ܟܡܢܐ ܐܝ ܗܝܡܢܘܬܐ، ܐܝ ܡܪܕܘܬܐ، ܙܠܝܩܐ ܒܚܕܕܐ ܝܠܗ. ܠܘ ܗܝܐ ܕܠܘ ܡܝܘ، ܠܘ ܗܝܐ ܕܠܘ ܡܝܘ. ܐܝܢܐ ܩܕ ܟܡܢܐ ܠܫܢܐ ܣܘܪܝܝܐ، ܡܢ ܟܬܒܐ ܕܟܚܙ ܒܘ ܠܫܢܐ ܣܘܪܝܝܐ، ܝܐ ܥܠ ܓܠܝܘܢܝܘ، ܝܐ ܥܠ ܩܕܝܫܐ، ܝܥܢܝ ܟܠ ܡܕܐ ܡܨܪܐ ܒܚܕܕܐ ܝܠܗ. حتى ܕܩܪܬ ܓܪܡܬܝܟ ܒܘ ܠܫܢܐ ܣܘܪܝܝܐ، ܐܡܬ ܕܘ ܓܪܡܬܝܟ ܡܢ ܓܠܝܘܢܐ. ܝܥܢܝ ܟܠ ܡܕܐ ܐܚܢܢ ܠܬܢܐ ܐܝܟ ܕܘ ܐܠܡܢܝ ܐܝܟ ܕܐܚܪ̈ܢܐ، ܘܠܫܢܐ ܕܝ ܥܕܬܐ ܥܕܬܐ ܕܘ ܥܠܡܐ. ܐܚܢܢ ܕܝܕܢ ܟܠ ܡܕܐ ܡܨܪܐ، ܐܝ ܥܕܬܐ ܒܘ ܠܫܢܐ ܘܠܫܢܐ ܒܝ ܥܕܬܐ. ܐܝ ܪܘܚܢܝܘܬܐ ܒܘ ܠܫܢܐ ܘܠܫܢܐ ܒܝ ܪܘܚܢܝܘܬܐ. ܟܠ ܡܕܐ ܡܨܪܐ ܝܐ. ܡܘܚܐ، ܝܥܢܝ ܐܘܟܐ ܚܕܐ ܐܓܪܬܐ، ܐܒܢܐ ܡܚܣܝܢܐ ܪܘܚܝܢܐ، ܘܟܬܠܢ ܫܢܣܬ. ܚܘܪܘ، ܐܕܝܘܡ ܒܐܠܡܢܝܐ، 40 ܥܕܬܘܬܐ ܡܠܟ ܟܬܠܢ ܝܐ ܥܕܬܐ ܣܘܪܝܝܬܐ، ܕܝܪܐ، ܟܬܠܢ ܚܘܕܪܐ، ܟܬܠܢ ܒܝܬ ܡܪܕܘܬܐ، ܟܬܠܢ ܬܠܦܙܝܘܢܐ، ܟܬܠܢ ܐܣܦܝܪ̈ܐ ܛܒ̈ܐ. ܝܥܢܝ ܐܕܝܘܡܐ ܠܐ ܚܝܪܝܢܐ ܒܥܝܢܢ ܥܡܬܐ. ܐܕܝܘܡܐ ܡܩܕ ܗܘܐ ܠܢ ܟܢܢܝܬ ܡܕܐ ܬܝܡܝܢܐ ܠܐܕܝܐ ܗܘܟܐ. ܗܬܘ ܬܘܟܘ ܒܪܡ ܘܥܡܝ ܚܙܘ ܐܗܐ ܥܡܐ ܚܪܢܐ. ܐܪ̈ܡܢܝܐ ܟܝܬܐ 70,000، ܐܚܢܐ ܕܡܝܢܐ ܡܘ ܐܠܦܘܢܐ. ܟܠ ܚܕ ܟܡܝܢܐ ܗܘܟܐ ܘܗܘܟܐ ܠܐ ܟܕܝܢܐ ܡܘ ܒܡܘ. ܘܝܘܡܐ ܕܡܝܢܐ ܡܘ ܐܠܦܘ، ܠܐ ܢܦܩܝܢܐ 80,000. ܥܘܬܐ ܟܡܝܢܐ ܡܘ ܐܠܦܘ، ܒܠܟܐ ܙܕܢܐ، ܒܣ ܕܡܝܢܐ ܡܘ ܐܠܦܘܢܐ. ܒܣ ܟܬܠܢ 56 ܟܗܢ̈ܐ، 40 ܥܕܬܘܬܐ ܡܠܟ، ܕܝܪܐ، ܬܠܦܙܝܘܢܐ، ܛܒ̈ܐ، ܟܠ ܡܕܐ ܟܬܠܢ. ܟܝܬ ܡܕܐ ܢܘܩܘܨܐ ܐܣܬܐ، ܟܡܐ ܢܘ ܟܠ ܡܕܐ ܟܡܝܠܐ ܝܘ، ܒܣ ܟܬܠܢ. ܐܢܐ ܐܪ̈ܡܢܝܐ 70,000 ܟܡܐ ܥܕܬܘܬܐ ܟܬܐ ܒܐܠܡܢܝܐ ܟܠܗ؟ ܚܕܐ. ܚܕܐ ܥܕܬܐ ܟܬܐ. ܘܝܘܡܐ ܐܙܝܢܐ ܠܗܡܒܘܪܓ، ܐܡܝ ܣܝܕܐ 7000 ܫܚܨܐ ܒܘܪܩܘܨܐ ܟܝܬܐ ܟܗܢܐ ܠܬܐ. ܐܚܢܐ ܠܐ ܟܡܚܝܢܐ. ܒܣ ܟܡܐ ܬܘܕܝ، ܥܡ ܐܝ ܢܩܨܢܝܐ ܕܝܕܢ، ܐܚܢܐ ܒܥܝܢܐ ܕܪܘܚܢܐ ܕܐܝܡܐ ܠܝܬ ܘܠܝܬ ܘܠܝܬ، ܝܥܢܝ ܕܐܝܡܐ ܡܩܕ ܣܝܡܝܬܘ ܠܐ ܬܬܘ ܡܡܢܘܢ ܡܢ ܪܘܚܝܟܘ. ܚܘܪܘ ܥܡܟܘ ܥܕܬܐ ܠܐ ܬܬܘ ܡܡܢܘܢ، ܣܝܕܐ ܟܠܘܙܡ ܗܫ ܕܘܪܐ. ܫܦܝܪܐ ܝܘ، ܛܒܝܥܐ ܕܣܘܪܝܐ ܕܐܝܡܐ ܟܒܥܝܢܐ. ܡܕܐ ܗܠ ܫܦܝܪܐ ܝܘ. ܟܬܟܘ ܡܠܦܢ̈ܐ ܗܫ ܟܒܥܝܢܐ. ܐܢܐ ܥܝܡܬܟܘ ܟܡܝ ܩܘܪܢ ܢܥܝܡܐ ܕܡܘܠܕ ܗܪܟܐ، ܠܐ ܩܕܪ ܕܐܡܪ ܝܚܝ، ܠܐ ܩܕܪ ܕܐܡܪ ܝܩܐ، ܠܐ ܩܕܪ ܕܐܡܪ ܩܘܪܢ ܒܠܫܢܐ ܣܘܪܝܝܐ. ܠܐ ܬܘ ܢܥܝܡܐ ܡܕܢܐ. ܐܕܝܘܡܐ ܫܘܟܪܐ ܥܠ ܪܘܚܝ ܕܡܢܐ، ܡܘܠܕܢܐ ܒܘܣܘܝܕ. ܩܫܐ ܣܬܝܦܢ ܕܐܫܦܢܒܘܪܓ ܚܫܒ ܗܪܟܐ ܡܘܠܕ ܒܐܠܡܢܝܐ. ܩܫܐ ܕܢܝܐܝܠ ܓܘܬܪܣܠܘ ܡܘܠܕ ܒܐܠܡܢܝܐ. ܝܥܢܝ ܕܝܪܐ ܣܬܝܦܢ ܒܕܝܪܐ ܡܘܠܕ ܒܘܣܘܝܕ. ܝܥܢܝ ܬܘܕܝ ܠܡܪܝܐ ܕܡܘܠܕܝ ܒܐܘܪܘܦܐ ܒܓܠܘܬܐ، ܘܐܕܝܘ ܟܝܬܐ ܝܠܘܦܐ ܩܡ ܥܝܢܬܝ، ܐܘܦܝܠܝ ܒܒܒܪܐ، ܬܠܬ ܨܒܐ ܟܡܝܢܐ ܪܣܡܝܢܐ ܠܗ ܟܗܢܐ ܡܘܠܕ ܒܐܠܡܢܝܐ. ܟܝܬܐ ܚܫܡܐ ܝܘܢܣ، ܡܘܠܕ ܒܐܠܡܢܝܐ، ܩܪܐ ܠܗ ܬܐܘܠܘܓܝܐ 4 ܫܢ̈ܐ ܣܝܕܝܪܐ ܟܡܐ ܕܗܘܐ ܟܗܢܐ. ܘܠܘܟܐ ܣܕܐ ܕܐܬܝ ܥܡܝ ܝܠܘܦܐ ܕܕܝܪܐ، ܗܢܝ 3 ܫܢ̈ܐ، ܐܕܝܘ ܟܡܐ ܕܩܪܐ ܬܐܘܠܘܓܝܐ ܘܗܡ ܣܬܐ ܒܕܝܪܐ، ܒܘ ܡܣܬܩܒܠ ܕܗܘܐ ܡܠܦܢܐ ܫܡܫܐ ܟܗܢܐ، ܝܥܢܝ ܟܝܬܐ، ܐܝܢܐ ܩܕ ܡܥܘܢܝܢܐ ܚܕܕܐ، ܟܝܬܐ ܓܠܒܐ. ܚܝܪܝܢܐ ܒܥܝܢܐ ܪܒܬܐ، ܘܠܐ ܦܝܬܝܢܐ ܥܠ ܚܕܕܐ. ܠܐ ܦܝܬܝܢܐ، ܗܘܝܢܐ ܡܪܐ ܠܗܝܡܢܘܬܝܕܢ، ܠܥܕܬܝܕܢ، ܠܠܫܢܝܕܢ، ܠܡܪܕܘܬܝܕܢ، ܝܢ ܐܕܝܘܡܐ ܕܡܝܢܐ ܣܘܪܝܝܐ ܝܢܐ ܕܘܝܢܐ ܠܠܫܢܢܐ، ܟܝܬ ܡܕܐ ܚܠܝܐ. ܕܡܝܢܐ ܣܘܪܝܝܐ ܝܢܐ ܕܘܝܢܐ ܡܕܐ ܕܟܡܠܬܡܠܢ ܚܠܝܐ. ܐܕܝܘܡܐ ܟܠ ܟܢ ܐܘ ܒܣ ܥܕܬܘܬܐ ܡܥܡܠܐ ܒܡܠܝܘܢܐ، ܕܠܐ ܗܘܐ ܡܝ ܥܕܬܐ ܕܐܝܟܐ ܟܬܘܝܢܐ ܗܘܐ. ܗܘܟܐ ܠܐ ܬܝܘܟܐ. ܕܠܐ ܗܘܐ ܡܝ ܥܕܬܐ ܘܐܒܘܢܐ ܐܝܟܐ ܟܡܨܠܐ ܗܘܐ ܫܒܬܬܐ ܕܘܚܫܐ ܟܠܗ. ܓܙܢܐ ܩܡ ܪܡܢܘܬܐ ܕܢܘܟܪ̈ܝܐ، ܒܕܡܝܬܘܟܘ ܒܫܬ، ܪܡ ܕܡܝܬܘܟܘ ܒܬܠܘܬ، ܪܡ ܕܡܝ ܚܢܘ ܕܡܝ ܠܝܬܘܟܬܐ. ܓܘ ܡܚܢܘ ܕܡܝ ܥܓܚܘ ܫܡܘ ܗܪܟܐ، ܓܘ ܡܦܩܝܢܐ ܡܝ ܚܪܝܬܐ. ܠܐ ܬܝܘܟܐ. ܒܣ ܐܝ ܥܕܬܐ ܡܪܟܙܝܐ ܟܡܠܬܡܠܢ، ܡܬܝܩܝܢܐ ܟܠ ܫܒܬܐ، ܘܐܝ ܫܒܬܬܐ ܟܠ ܝܘܡܐ، ܟܠ ܝܘܡܐ ܒܕܘܟܬܢܐ ܒܐܠܡܢܝܐ، ܐܝ ܕܘܟܬܐ ܕܟܝܬ ܥܕܬܐ، ܘܥܡܐ ܡܨܪܝܐ، ܟܡܫܓܠܝ ܣܘܪܝܝܐ، ܘܡܗܘܐ ܫܩܘܠܬܐ، ܠܐ ܬܝܘܟ ܕܢܟ ܠܬܐ ܥܕܬܐ. ܢܩܕ ܟܙܝܠ ܕܟܘܬܐ ܪܘܚܝܐ، 20 ܒܬܪܟܐ، 10 ܬܡܐ، ܠܐ ܢܟܣܬܐ ܟܙܝܠܐ ܦܪܚܬܝܬܐ، ܕܠܐ ܦܝܫܝ، ܕܠܐ ܡܝ ܐܚܢܐ ܢܥܝܡܐ ܢܫ ܠܟܪܘܕܐ. ܗܝܡܢ ܟܘܥܒܢܐ ܣܝܕܝܐ، ܠܐ ܠܫܢܐ، ܠܐ ܡܗܘܐ ܫܩܘܠܐ، ܠܐ ܟܕܝܕܐ ܒܡܫܓܠܝ ܥܡ ܪܒܐ، ܠܐ ܬܝܘ ܓܠܛܐ ܕܬܐ، ܘܓܠܛܐ ܕܠܬܐ. ܐܝ ܥܕܬܐ ܪܘܚܐ ܡܕܪܫܬܐ ܝܘ. ܠܐ ܒܣ ܐܝ ܥܕܬܐ، ܐܘܠ ܬܡܐ ܟܬܬܘ ܠܬܝܡܐ ܠܚܕܕܐ ܡܕܪܫܬܐ ܝܘ. ܐܘܠ ܬܡܐ. ܒܘ ܡܟܬ ܟܬܝܬܘ ܠܝ ܥܕܬܐ ܟܡܨܠܝܬܘ. ܒܘ ܡܟܬ ܟܬܝܬܘ ܠܝ ܥܕܬܐ ܟܡܫܓܠܝܬܘ ܒܘ ܠܫܢܐ ܣܘܪܝܝܐ. ܒܘ ܡܟܬ ܟܬܝܬܘ ܠܝ ܥܕܬܐ ܒܘ ܨܘܡܐ، ܢܩܬܝ ܚܠܬܐ ܦܠܢ، ܓܣܝܡܘܢܐ ܛܠܘܚܐ، ܡܢ ܡܪܕܘܬܐ ܕܘܣܬܐ ܣܘܪܝܝܐ ܠܐ ܬܝܘܟܐ. ܒܬܡ ܫܒܬܐ، ܓܕܘܬܐ ܢܩܕܘܬܐ ܘܥܕܐ ܟܣܝܡܝܢܐ ܫܡܐ ܕܡܪܓܐ. ܗܠܣܬܐ ܡܗܢܝܐ. ܐܝܕܐ ܡܪܚܡܐ ܥܠܝܢܐ ܒܥܝܕܐ، ܟܣܝܡܝܢܐ ܟܘܬܠܐ ܣܢܝܢܐ. ܗܠܣܬܐ ܦܪܩܐ ܡܝ ܡܪܕܘܬܐ ܝܘ. ܝܥܢܝ ܐܘ ܡܘܟܠܐ ܡܪܕܘܬܐ ܝܘ. ܐܘ ܠܫܢܐ ܡܪܕܘܬܐ ܝܘ. ܐܝ ܗܝܡܢܘܬܐ ܡܪܕܘܬܐ ܝܘ. ܗܢܝ ܢܩܕ ܕܘܝܢܐ ܥܡ ܚܕܕܐ، ܐܝܕܐ ܒܡܣܝܡܝܢܐ ܠܐ ܬܝܘܟܐ. ܐܝ ܙܡܪܬܐ ܣܘܪܝܝܬܐ ܡܪܕܘܬܐ ܝܘ. ܟܠ ܡܕܐ ܡܨܪܐ ܒܚܕܕܐ ܝܘ. ܡܘܚܐ ܠܝ ܡܪܕܠܘ ܡܢܝ. ܐܝܢܐ ܩܐ ܢܫܐ ܕܐܡܪ ܡܢ ܥܕܬܐ ܦܠܢ، ܕܙܘܟܘ ܕܘܟܬܐ ܕܠܝܬܘ ܥܕܬܐ، ܢܩܐ ܓܙܝܢܐ ܕܘܟܬܐ ܕܠܝܬܘ ܥܕܬܐ ܬܘܟܘ ܥܡܝ، ܚܙܘ ܥܡܐ ܡܩܒܠ ܡܢܘ ܝܘ. ܓܠܒܐ ܓܠܒܐ ܡܠܡܠܘ ܝܘ ܥܡܐ ܒܫܟܠܐ ܗܘ. ܬܘܕܝ ܓܠܒܐ، ܐܠܗܐ ܡܩܒܠܟ، ܐܠܗܐ ܡܘܦܩܟܘ، ܐܠܗܐ ܡܩܒܠ ܨܘܡܬܟܘ، ܐܠܗܐ ܡܩܒܠ ܪܚܡܢܘܬܐ ܬܝܒܘܬܬܟܘ، ܐܠܗܐ ܡܩܒܠ ܨܠܘܬܬܟܘ، ܐܠܗܐ ܡܩܒܠ ܚܫܬܟܘ، ܘܟܠܢ ܟܢܘܛܪܝܢܐ ܨܝܡܝܢܐ ܘܡܨܠܝܠܢ، ܘܟܬܢܐ ܟܠ ܝܘܡܐ ܠܘ ܚܫܐ، حتى ܪܡܚ ܠܟܠܢ ܕܩܝܡܝܢܐ، ܕܐܡܪܢܐ ܝܐ ܪܒ ܚܛܝܢܐ، ܡܩܡܠܢ ܥܡܘܟ. ܒܢܦܠܬܐ ܕܟܬܘܐ ܢܦܝܠܐ ܥܠ ܐܘ ܩܝܣܐ ܕܘܨܠܝܒܐ ܒܙܠܐ ܐܘܐ ܕܡܝܬܐ ܠܘ خلاص ܟܠ ܚܕ ܚܕ ܡܢܝܢܐ، ܘܪܡܚ ܠܕܩܝܡܝܢܐ ܥܡܗ، ܨܚܘܝܢܐ. ܟܠܢ ܟܠܙܡ ܨܦܝܢܐ ܠܝܕܝܢܐ. ܠܐܝܡܐ ܕܩܝܡܝܢܐ ܐܚܢܢ ܒܢܘܝܐ ܡܚܕܕܐ. ܐܢܣܢܬܢܐ ܟܠܢ ܟܡܚܒܝܢܐ، ܡܢܝ ܘܚܬܘ. ܒܣ ܠܐ ܟܘܐ ܘܪܘܚ ܙܝܕܐ ܕܦܝܫ ܕܝܪ ܝܘܡܐ. ܠܐ ܟܘܐ ܢܩܐ ܐܕܝܘܡܐ ܗܘܝ سوء تفاهم ܒܝܢܬܝܢܐ، ܒܣ ܡܬܚܙܝܢܐ ܚܕܕܐ ܚܘܒܐ. ܐܝܢܐ ܩܕ ܠܐ ܗܘܐ ܚܘܒܐ، ܠܐ ܬܝܐ ܥܐܕܐ. ܐܝܢܐ ܩܕ ܡܢܘ ܥܐܕܐ ܒܪܝܟܐ، ܩܡ ܡܪܢ ܡܢ ܩܒܪܐ، ܐܕܝܘܡܐ ܟܡܥܝܕܝܢܐ، ܘܕܦܝܬܝܢܐ ܠܚܕܕܐ، ܘܡܫܟܢܐ ܠܚܕܕܐ، ܘܕܡܩܬܠܝܢܐ ܥܡ ܚܕܕܐ، ܫܒܚܘܢ ܐܠܗܐ ܠܐ ܩܬܠ ܥܡܢܐ، ܠܐ ܬܝܐ ܐܟܐ. ܐܝ ܚܘܒܐ ܒܝܢܬܝܢܐ ܟܡܥܡܪܐ. ܐܝ ܚܘܒܐ ܒܝܢܬܝܟܐ ܡܥܡܠܐ ܐܝ ܥܕܬܐ، ܘܐܝ ܚܘܒܐ ܟܬܪܝܐ ܕܘܐ ܫܘܫܛܐ. ܫܘܫܛܐ. ܐܚܢܢ ܕܘ ܫܘܫܛܐ ܠܝܒܢ. ܟܒܘܟܝܢܐ ܥܡ ܬܘܪ ܥܒܕܝܢ، ܬܘܪ ܥܒܕܝܢ ܒܝܢܐ ܠܒܝܢܐ ܡܚܠܝܢܐ. ܟܠܙܡ ܬܘܪ ܥܒܕܝܢ ܡܛܝܢܐ ܠܢܪܕܝ. ܟܒܘܟܝܢܐ ܥܠ ܐܝ ܩܡܫܠܘ. ܥܠ ܐܘ ܥܐܕܐ ܕܟܬܘܐ ܒܝ ܩܡܫܠܘ. ܒܝܢܐ ܠܒܝܢܐ ܡܚܠܝܢܐ ܒܝ ܩܡܫܠܘ. ܟܠܙܡ ܫܘܫܛܐ ܕܝ ܩܡܫܠܘ، ܣܒܥܝܢܐ ܠܗ ܗܪܟܝ. ܐܘܟܝ؟ ܬܘܕܝ ܓܠܒܐ.